ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। ନୂଆ ଭିଡିଓକେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଉ ଆଜି ତ ହେଇଗଲାନ ସକାଳ ଟାଇମ୍ ଇଟା 9। ଆଉ ମୁଇଁ ଇଟା ଆମର୍ ଘରକେ ଯିବାର୍ ଲାଗି ରେଡ଼ି ହେଇଛେଁ। ତ କାଲି ଦେଖେଇଥିଲି ଧିଙ୍ଗିରି ଛତି କେତେ ହେଇଥିଲା ଯେ ଆଜି କେତେ ହେଇଗଲାନ ଦେଖାମି। ଆଉ ଆଜି ତ ହେଉଛେ 9 ତାରିଖ, ଆଉ 8 ତାରିଖ ଦେଖିଥିଲି କେତେ ହେଇଥିଲା ଯେ, ଆଉ ଇହାନକା ଦେଖିବି କେତେ ହେଇଗଲାନ ଯେ। ମୁଁ ଦିଟା ଇଥୁ ବିଲକୁଲ ନା ଆସିଥାଇନ, ଆର୍ ଇଥୁ ଫେର୍ କେତେ ଦିଶିଗଲା ଯେ। ଆଉ ଯେନ୍ ଟିକେ ଛୋଟ୍ ଛୋଟ୍ ହେଇଥିଲା, ଆଜି କେତେ ବଡ଼୍ ହେଇଗଲା ପୁରା ଦେଖୁନ୍। ଇଥୁ ଦେଖୁନ୍ ପୁରା କେତେ କୋଢ଼ ଆସ୍ଲାନ। କାଣା ଆନିଛ ରେ ଇଟା ବଲବି। ଯେନ୍ ପଟି ହେଇଥିଲା ସତେ ହେନ ବେଶୀ ଆସିଛି। ଧର, ଧର, ଫାଡ଼। ତ ଇ ବେଡ଼୍ଟା କିନେ ଆମେ ଘରକେ ନେଇଦେମୁ ଆମର୍। ଇ କୋଢ଼ ତ ଭାଙ୍ଗି ଯିବା ବାଗିର୍ ଲାଗୁଛି। ଦେଖମା ଘରକେ ଗଲା ବେଲେ କେନ୍ତା ହେଇଥିବା ଯେ। ବାକି ଥି ତ ବେଶୀ ଆଇଲାନ। ଆଉ ଇଟା ନେଲେ ତ ପୁରା ସବୁ କୁରକୁଟି ହେଇଯିବା। ଆଉ ଏଇଟା ଟିକେ କମ୍ ଆସିଛି। ତ ଆମେ ଇଟା ଆସିଥିଲୁ ନ ଘରକେ, ଆଉ ଆମେ ଘରକେ ଆସିଥିଲୁ କାଁ କରିକି ଆମର୍ ଘର୍ ପାଖର୍ ଜଣକର୍ କୁନୁଆ ହେଇ ଆସୁଥିଲେ। ମୋର୍ ସାଙ୍ଗ ବି ହେବା ଆଉ ଆମର୍ ସମ୍ପର୍କରେ ମୁଇଁ ତାହାକେ ନାନା ବଲମି। ତ ଆସିଥିଲୁ ଇଟା ଆଉ ଏଟା ସଜେଇ କରି ରଖିଥିଲେ, ଆଉ ଏଟା ସେମାନେ ସେ ଗାଁ ଲୁକେ ପଲେଇ ଆସିଥିଲେ ନ, ଆଉ ଏଟା ସେମାନଙ୍କୁ ଗୋଡ଼୍ ଧୁଇକରି ଯେନ୍ ଗୋଡ଼୍ ଗୁଡ଼ା ଧୁଇସନ୍, ଫୁଲ୍ ଚନ୍ଦନ୍ ଲଗାସନ୍, ଏଟା ଲଗଉଛନ୍, ଆଉ ସେମାନେ ଆସୁଛନ୍। ତ ମୁଇଁ ଯେନ୍ ଛତି ଆନିଥିଲି, ସେ ଛତି କିନେ କିଛି ନାଇଁ ହୋଇ, ଭଲ୍ ହେଇଥିଲା। ଯେନୁ ଟିକେ ବାଜି ଯାଇଥିଲା, ବାକି ସେଟା ଏଇଟା ହେଇଯାଇଥିଲା। ଆଉ ଏଟା ଦେଖୁନ୍, ଆମେ ଫେର୍ ଭୋଜି ଖାଇ ଆସିଥିଲୁ ନ, ଆଉ ସେମାନେ ଯେନ୍ କୁନୁଆ ଆସିଥିଲେ, ସେମାନେ ତ ଖାଇସାରିଥିଲେ ନ, ଆର୍ ଆମେ ଫେର୍ ଇଟା ଖାଇଥିଲୁ। ବାକି ସବୁ ଖାଇସାରିଥିଲୁ ନ, ଆରୁ ଖାଇସାରିଥିଲୁ ନ, ଆର୍ ଲାଷ୍ଟ ଏଇଟା ଭିଡିଓ ଟିକେ ବନେଇ କଲି। ତ ଆମେ ଭୋଜି ଖାଇକରି ଆସ୍ଲୁ, ଆଉ ଇଟା ଫେର୍ ଆମର୍ ବାରିକେ ବୁଲି ଆସିଛୁଁ। ଆଉ ସେଟା କେତେ ଗଞ୍ଜା ଗଛ ଜଗା ହେଇଛେ ଦେଖୁନ୍। ଆଉ ସେ ସାଇଡ୍ରେ ଏଟା ଜଗା ହେଇଛେ ଭାଜି ଶାଗ୍ ଆଉ ଧନିଆ ପତର୍। ତ ନାନୀ ଲାଗି ଯାଉଥିଲା ଏଟା ଜାଲରେ। ସେ ସାଇଡ୍ ଏଟା ଛୁଆମାନେ ସବୁ ଇଆଡ଼େ ସିଆଡ଼େ ହଉଥିଲେ। ଆଉ ଏଟା ଧନିଆ ପତର୍ ବୁନା ହେଇଥିଲା ବେଲେ ମୁଇଁ ଆମର୍ ଘର୍ ଇନ୍କି ଆନବାର୍ ଲାଗି ଏଟା ତୁଲସି ଗୁଡ଼ା ଦେବଲି, କାଁ କରିକି ଆମର୍ ଇନ ଧନିଆ ପତର୍ ନାଇଁ, ଜଗେଇଛୁଁ ଯେ ନାଇଁ ହେବାର୍ ତାଲି ଖାଏବାର୍ ଭଲିଆ। ତ ଏଟା ଦେଖୁନ୍, କେତେ ଗଞ୍ଜା ଫୁଲ୍ ଜଗେଇଛନ୍ ଭାଉଜ ଘରେ। ଆଉ ଏଟା ସେ ଯେନ୍ କାଣା ଫଲଦାନ୍ କରସନ୍, ଏଟା ଦଉଛନ୍ ସେଟା, ଆଉ ସମସ୍ତେ ଏଟା ଟିକେ ଶିଖଉଛନ୍ ତ ଏନ୍ତା କର, ସେନ୍ତା କର ବୋଲି। ତ ନାଇଁ ଜାନିଥିଲା କାଣା କର୍ମି କାଣା ନାଇଁ ବୋଲିଆ ବାଗିର୍ ଲାଗିଯାଏସି। ଏଇଟା ସମସ୍ତେ ଟିକେ ଟିକେ ଶିଖେଇ ଦଉଛନ୍। ତ ଭିଡିଓଟା ଏତ୍କି, ଆଉ ଭିଡିଓ ଭଲ୍ ଲାଗିଥିଲେ ଭିଡିଓକେ ଲାଇକ୍ ଟେ କରିଦେବେ, ଆଉ ମୋର୍ ଚ୍ୟାନେଲ୍କେ ଯଦି ନୂଆ ଆଇଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ବାଏ।